सेठीगर बहु हो किए सेठीगर बहु किए मो पर से सेठीगर बहु हल्ला हल्ली हल्ला यात्रा आजिकल बेसी देखो ना खाली भात डाली कि कौन आलू चकटा टिके हमर भात उदिला बाहर दृश्य केते सुंदर देखा जाउछि संध्या बेले तो आमे टिके आसिलु नमस्कार संग माने जय जगन्नाथ तो आशा कर समस्त बहुत भले रे थिबे तो बहुत दिन पर आपण मानक पे आज आसी कोन गोटे लॉन्ग वीडियो तो आपण माने जानि थिबे जे मुबे ओडिसा रे ही नाही तो मु आसी एबे अछि मु दिल्ली रे अछि तो आसवा माने बहुत दिन बाहागर पर तो आपण मानक पे गोटे लॉन्ग वीडियो ही हेइनी तो आज मते 9 जणी स्वामी गोटे लॉन्ग वीडियो स्टार्ट कर दैचंदी तो हो चलते देखा आम लाइफस्टाइल केमी चली कौन तो सबू मुझे वीडियो माध्यम ब्लॉग माध्यम आपण मानक देखेबी खाली कौन बास लास्ट पर्यंत वीडियो को कंटिन्यू करी रुहंतु तो देखो सकाळु सकाळु बाबू हमर जे कि मार्केट रो माछ नै कि पळे आसलेणी छ भाजिला पर कोनटा होछ बोली आगुर न थाउछ वाह एबे वजन भाबली एबे त एरा कल्ली जे त भाबिल नै कंचेर कोन वाह सत अने माछ भाजी देले कोनटा तासे तयारी होजे हां मु कहली ना मु हम बोले आधेर रहउथो जा हाड़ देखो कंचारे देखा जाउ तो भाजिला परे के थी भाजिले हाड़ स्ट्रांग हे जिवो हां को गा तमरो हमर होची मथुरा तम गाँ रे इंती माछ मिलुथो काले ना मु माने बनेनी ना के तो आज कोन सब बनउची स्पेशल आज तमरो इच्छा जिवा पखाळ खाइबा पई आज पागटी टिके मेघुआ আছে অল্প অল্প খরা হইছি কিন্তু আজ ইচ্ছা হলা বাবু টিকে কোন পখাଳ খাইবে বলি সেতি ভাই পাগ মেঘুआ আছে না চালিছি হ্যাঁ টিকে মেঘুआ পাগ আছে টিকে খরা भी होছে খরা তো নাই খরা তো জমা মানে এতে শীত होची फिर भी अंगर आज पखाळ खाइबो इच्छा होई जाईची कोन भाई कोन स्पेशल आज आज सकाळ जाईकी बाबू हमर माछ नै कि आछनी तो कहले कि आज माछ भजा सो आज मु पखाळ खाइबे खाली माछ भजा पखाळ खाइले कम भल लागियो कि आ कोन खाइबो मटन ना मु मटन खाएनी कोन बसची एटा रोसई रे हमर देखनु सहज उपाय भात होची किंतु चना तरकारी टिके अछि गरम होबा पई ता ऊपर आनी रखी दी जनी माने गैस भी टिके कम खर्च होबो आ हमरा गरम भी ही जीवो चला कि ओडा इधर कोन बसची बाइगण भजोडे टिके कर दो जा खाली कोन माछ भजो पखाळ भात खाय ना कोन जे बाइगण रे फुणी मंजी नै गोटे भल बाइगण माने गोटे मिलुछि किंतु माने सेइतरे तमे गोटे भी मंजी देखिया मिलिबन देखौ एइतरे टोटल मंजी नै माने बढ़िया लागे सब बाइगण एइथर सब बाइगण खराब भी आसेनी एटा की सिस्टम करछ पाइप रे आ माने एठी टिके एटा की जुगाड़ पानी आसे तो टिके पानी छाणी की काढबे पाइले एटा हमर टिके पॉलिथिन सहज उपाय गोटे करा जायछि पॉलिथिन गुडे की हमर पानी एटा को बंधा जायछि एइतरे से की सफा पानी आछछि बोली आ की माछ आछछि देखंतु हमर आज रोही माछ आछछि एइतरे मु गोळे के बे रखी देछि खाली भजा हेबा पई बाकी अछि भाजिले गरम गरम पखाळ भात सेटा खाइबा पीती पाइते नै छै सेटा नॉन स्टिक पई पीती पाइतेटा ना काठरो तेल आ पकेल एबे टिके उल्टेई दबा नाही तेल आ बडी बनी तेल मसला एबे टिके कोन कम खाइबा आज सादा आइटम रे माछ कोडा आसिला तमे कहला बा पखाळ सहित माछ खाइबे बोली इच्छा अछि तमर माने इच्छा रे पूर्ण कर दबा काहेकी ऊपर से सेठीगर बहु हो के सेठीगर बहु के ऊपर से सेठीगर बहु हल्ला हल्ली हल्ला यात्रा आजिकल बेसी देखो ना डायलॉग तो पूरा वायरल हो जाई छी ना सेठी में मन रही जाई छी बोलो इसे कोन अंटा तले गुडा गुडा बा आबा डबा गीत रे कोन रांदीबा तना रांदी YouTube रे पूरा वायरल चल छी ना जीटा हां ता वीडियो बेसी देखो छी के मन रही जाई छी तार वीडियो बेसी देखो छी ना को ता वीडियो टिके माने वायरल हो जाई छी समस्त देखु जनी मु वीडियो देखि दे भल लागे जेटा बहुत बढ़िया करे यात्रा रे
ଆମର ହେଇଗଲାଣି ଏବେ ଟିକେ କାଢିଦବା ନାଇଁ କଣ ହେଇଗଲା ଲୁଣ ପକେଇଛ ନା? ହଁ ପକେଇଛି ଲୁଣ ପକେଇଛି ଲୁଣ ଭୁଲି ଯାଇଥିବ ଚିନି ପକେଇ ଦେଇଥିଲ ପରା ଗୋଟେ ଥର ଚିନି ଲୁଣ ଜାଗାରେ। ସେଟା ଗାଁରେ ଟେଷ୍ଟ କେମିତି ଥିଲା? କୋଉଥିରେ ପକେଇଥିଲୁ? ଚାରେ ଚିନି ବଦଳରେ ଲୁଣ। ୱାହ ମାନେ ସେଦିନ ମୋ ମୁଣ୍ଡଟା ଟିକେ ବିନ୍ଧୁଥିଲା ପୁଣି ଟିକେ ଜ୍ୱର ଆସିଥିଲା ନା କଣ ତ ସେଇ ମାନେ ଚା ବନେଇବା ଘରକୁ କିଏ ଜଣେ ନାଇଁ ମା ହିଁ ମତେ କହିଲେ ମା ଆଉ କୀଟଙ୍କ ପାଇଁ ବନଉଥିଲି ନା କହିଲେ କି ଟିକେ ଚା ବନେଇ ମାନେ ସେ ସବୁବେଳେ ମା ବନଉଥିଲେ ମାଙ୍କର ବି ଟିକେ ଦେହ ଖରାପ ଥିଲା ନା କଣ କହିଲେ କି ମତେ ବନେଇଦେ ବନେଇ ସେଇ ଲୁଣ ପକେଇ ଚା ବନେଇଦେଲ ଚିନି ବଦଳରେ ଟିକେ ଲୁଣ ପଡି ଯାଇଥିଲା। ପଚାରିଲେନି ଏଟା କୋଉ ଷ୍ଟାଇଲରେ ଚା ବନେଇଛୁ? ମାନେ ସବୁବେଳେ ମତେ ମୁଁ ମାନେ କଣ ଜାଣିନି ନା ମସଲା ଚା ଯଦି ମତେ କିଏ କହିବ ମସଲା ଚା କେମିତି ହୁଏ ମସଲା ଚା ତ ମତେ କିଏ କହିନଥିଲେ ନା କେମିତି ହୁଏ ତ ଆମ ଘରେ ବି ବାବା ହିଁ ଚା ପିଅନ୍ତି। ତୁ ଭାବିଲି ଲୁଣ ପକେଇ ହଉଥିବ ବୋଧେ ମସଲା ଚା ଆଉ ଅଦା ଟିକେ ଲଙ୍କା ଗୁଣ୍ଡ ଟିକେ ହଳଦୀ ଗୁଣ୍ଡ ଟିକେ ଏମିତି ସବୁ ପଡି ମସଲା ଚା ହୁଏ। ଆଉ ମସଲା ଚା ମାନେ ମୁଁ କଣ ଚା ତ କେବେ ପିଏନି କି ଘରେ ବି କିଏ ପିଅନ୍ତିନି ମୁଁ କେମିତି ଜାଣିବି ଯେ ମସଲା ଚାରେ ଅଦା ରସୁଣ ଛେଚା ଟିକେ ପିଆଜ ରସୁଣ ମତେ ନ କହିଥାନ୍ତି ଯେ ନାଇଁ ନାଇଁ ମାନେ ମସଲା ଚା ଏମିତି ବୋଲି ତ ମତେ ଯଦି କିଏ ମସଲା ଚା ବନେଇବାକୁ କହିଥାନ୍ତେ ତ ମୁଁ ସେ ଟାଇପ ର କାହାକୁ ଜଣେ ମାନେ ଭୁଲରେ ବି ବନେଇକି ଦେଇଥାନ୍ତି। ଅଦା ରସୁଣ ପକେଇ ଆଉ କଣ କରେ ମୁଁ ତ ଜାଣିନଥିଲି ନା ବାଧ୍ୟ ବନେଇକି ଦେଇଥାନ୍ତି କିନ୍ତୁ ମାନେ ମା ମତେ ଜଣେଇ ଦେଲେ ଭଲ କଥା। ଗୋଟେ ତ ବନଉନ ସେମିତି ଅଦା ରସୁଣ ଛେଚି ବନେଇକି ଫାଷ୍ଟ ମୁଁ ତମକୁ ହିଁ ପିଇବାକୁ ଦେବି ପିଅ ନା? ମୁଁ ପିଇବିନି ତମକୁ କହିବି ମୁଁ ବାହାରେ ଯାଇ ପିଇବି ତ ତୁ ବନେଇକି ବାହାରେ ନାଇଁ ମୁଁ ତ ଚା ପିଏନି ଚା ପିଉଥିଲେ ମୁଁ ଜାଣି ଦେଇଥାନ୍ତି ଆଗରୁ ନା ଘରେ ବି କିଏ ପିଅନ୍ତିନି ତ ମୁଁ ଜାଣିନଥିଲି କଣ କରିବି। ଏଇଟା କଣ ସେକେଣ୍ଡ ଭାଡି ପଡିଲା ଅଧିକ ବାଇଗଣ ହେଇଯାଇଥିଲା ନା ଟିକେ ଦିଥର ଭାଜିବାକୁ ପଡିଲା। ଦେଖୁନୁ ଏଇ ବାଇଗଣ ଅପେକ୍ଷା ଯଦି ଟିକେ ପିଠଉ ଦେଇକି ଆମର ତ ବ୍ରହ୍ମପୁର ସାଇଡ ରେ ୟାକୁ କୁହନ୍ତି ଯେ କଣ ପିଠଉ ଦେଇକି ବାଇଗଣ ଯଦି ଭାଜିବ ନା ଚାଉଳ ଟିକେ ବତୁରେଇକି ତ ୟାଠୁ ବି ଅଧିକ ଟେଷ୍ଟ ସେଇଟା। ପିଠଉ କଣ ଛାଣିବ? ନାଇଁ ମାନେ ଅରୁଆ ଚାଉଳକୁ କିଛି ସମୟ ବତୁରେଇକି ରଖିଦବ ସେଇଥିରେ କିଛି ରସୁଣ ଟିକେ ଆଉ ଜିରା ଟିକେ ଆଉ ସେଇଥିରେ ବାଟି ଦବ ତା ଏଇ ଲଙ୍କା ବି ଯଦି ପକେଇବା ଆପଣ ଶୁଖିଲା ଲଙ୍କା ପକେଇବା ଟିକେ ତ ସେତିକି ଯଦି ମାନେ ବଟା ସରିଗଲା ପରେ ଆପଣ ଯଦି ଶୁଖିଲା ଲଙ୍କା ପକେଇ ନଥିବେ ତ ସେଥିରେ କିଛି ଏଇ ଯୋଉ ଲଙ୍କା ଗୁଣ୍ଡ ହଳଦୀ ଗୁଣ୍ଡ ମସଲା ଗୁଣ୍ଡ ଆପଣ ଯାହା ମାନେ ଲୁଣ ଟିକେ ପକେଇକି ସେଇଥିରେ ଗୋଳେଇ ଗାଳେଇକି ଟିକେ ଭାଜିବେ ଯଦି ଭାଜିବେ ବୋଲେ ମାନେ ୟା ଅପେକ୍ଷା ସେଇଟା ଆହୁରି ଅଧିକ ଟେଷ୍ଟ ଲାଗୁଛି। ଏଇ ବାଇଗଣ ଭଜାଟା ସେମିତି ବନେଇଲୁ ଆମ ତ ଏବେ ନୂଆରେ ଆସୁନି ଆମର ଗ୍ରାଇଣ୍ଡର ବି ପର୍ଯ୍ୟନ୍ତ ଆସିନି ତ ଆସିଲେ ମୁଁ ସେମିତି ବନେଇବି ଗୋଟେ ଦିନ। ଗ୍ରାଇଣ୍ଡର କୁଆଡେ କଣ ପାଇଁ ଆସିନି ପାଟରେ ଅଛି? ଗ୍ରାଇଣ୍ଡର ଟା ଅର୍ଡର ହେଇଯାଇଛି କିନ୍ତୁ ଆସିନି କଣ ପ୍ରୋବ୍ଲେମ ହେଇଛି ଯୋଗୁ ଆସିନି ଆସିଲେ ବନେଇବା ଆଉ ଗୋଟେ ଦିନ। କଣ ବନେଇବା ବାଇଗଣରେ ତାୱା ଭଜା ପିଠଉ ଭଜା। ବାଇଗଣରେ ତାୱା ଭଜା ନା ତାୱାରେ ବାଇଗଣ ଭଜା? ନା ବାଇଗଣ ତାୱା ଭଜା ସେ ମାନେ ନା ତାର ମାନେ ନା ହଉଛି ଯଦି ବାଇଗଣ ତାୱା ଭଜା କହିପାରନ୍ତି କି ବାଇଗଣ ପିଠଉ ଭଜା କହିପାରନ୍ତି। ରୋଷେଇ ସରିଲାଣି ନା ଆହୁରି କେତେ ସମୟ ଲାଗିବ? ଆଜି ହେଇଯିବ ତ ଟାଇମ ଆସି ହେଲାଣି 1 ନା 12:30 ବାଜିଲାଣି। ସକାଳୁ ସକାଳୁ ପୁରୀ ଉପମା ଦାବିଛି ତ ସେଥିପାଇଁ ଭୋକ ନାହିଁ ଆଉ। ତୁ ତ ଖାଇନୁ ପରା କିଛି ଜଲ୍ଦି ବନା। ହେଇଗଲା ବାଇଗଣ ହେଇଗଲା ବସି ପଡିଲୁ କଣ ଏମିତି? ମତେ କି ଆଜି ମନେ ପକଉଛି କି ଗାଳି ଦଉଛି ମୋ ତଣ୍ଟି ପୁରା ଏତେ କଣ ହେଲା ଖାସ ହଉଛି? ଏବେ କଣ ବନେଇବ? ମାଛଟା ଭାଜିଦବା ଆଉ ମାଛଟା ଭାଜିଦେଲେ ଖାଇଦବା ସୋରିଷ ତେଲରେ ମାଛ ଟିକେ ଭାଜିଲେ ଟେଷ୍ଟ ନା। ସୋରିଷ ତେଲର ବାସ୍ନା ଜମା ହଉନି ଫର୍ଚୁନର କେଜାଣି କଣ ଆମ ଓଡିଶାରେ ଏତେ ସୋରିଷ ତେଲ ଯାହା ବଢିଆ ବାସ୍ନା ହଉଥିଲା କାହିଁ ଏଠିର ଏଇ ସୋରିଷ ତେଲ କିଛି ବାସ୍ନା ଟିକେ ଜଣା ପଡୁନି ଜମା। କି ମାଛ ଯେ? ରୋହି ମାଛ
ଚିଲିକା ମାଛ ଚିଲିକା ମାଛ ଏଇଟା କୋଉଠି ମିଳିବ ଯେ? କିଏ ଜାଣେ ମୁଁ ଭାବିଲି ତମ ଚିଲିକାରୁ ଧରିକି ଆଣିଥିବ ପରା। ଚିଲିକା ମାଛ ଏଇଠି କୋଉଠି ମିଳିବ? କାଳେ ମିଳୁଥିବ। ଓଡ଼ିଶାରେ ରହିଲେ ଚିଲିକା ମାଛ ଖାଇବାକୁ ଡେଲି ମିଳେ। ଗରମ ହେଇଥିଲା। ଫାଷ୍ଟ ମା ଆମକୁ କହିଥିଲେ କଣ ମାଛ ମୁଣ୍ଡ ପକେଇବ। ଫାଷ୍ଟ ମାଛ ମୁଣ୍ଡ ଭାଜିଦିଏ। ଖାଲି ମାଛ ଭଜା ହବ ଆଜି, ତରକାରୀ କରିବନି? କେବଳ ମାଛ ଭଜା ହବ, ଆଉ ତରକାରୀ ହବନି? ଆଉ ଗୋଟେ ପକେଇଲୁନି ଏପଟେ ସାଇଡ୍ କରିକି ଲାଞ୍ଜ? ନାଇଁ ମା ମତେ କହିଥିଲେ ଯେ ଯେତିକି ମାଛ ମାନେ ମୁଁ ଟିକେ ମାଛ ଭାଜି ପାରେନି ନା, ମା ଗାଁରେ ଥିଲାବେଳେ ମା ଭାଜି ଦିଅନ୍ତି। ତ ମତେ କହିଲେ କି ଯେତିକି ଜାଗା ଧରେ ତୋର ସେତିକି ପକା, ନହେଲେ ତୁ ଓଲଟେଇଲା ବେଳେ ସବୁ ଭାଙ୍ଗି ଭୁଙ୍ଗି ଦେବୁ। ତ ମୁଁ ଯେତିକି ଜାଗା ଧରେ ମୁଁ ସେତିକି ପକାଏ। ଦେଖିବା, ମୁଁ ଆଜି ଫାର୍ଷ୍ଟ ସେକେଣ୍ଡ ଟାଇମ୍ ମାଛ ଭାଜୁଛି ବୋଧେ। ଭାଜିଲେ ସିନା ଶିଖିବୁ। ସତ ଭାଜିଲେ ଟିକେ ଡେଲି ଡେଲି ମାନେ କରିବି ଶିଖିବ। ମତେ ଆସେନି। ମାଛ ଭଲ ଲାଗେ ନା ଚିକେନ ନା ମଟନ? ମଟନ ମୁଁ ଜମା ଖାଏନି। ଆଉ ଚିକେନ? ହଁ ଚିକେନ ଭଲ ଲାଗେ, ମାଛ ଭଲ ଲାଗେ, ଆଉ ସବୁଠୁ ଫେଭରେଟ ହଉଛି ମୋର ଅଣ୍ଡା। ଆଜି ମାଛଟା କେମିତି ଲାଗୁଛି ଦେଖିବା ଆଉ, ତୁ ବନଉଛୁ ଟେଷ୍ଟ କେମିତି ଲାଗୁଛି। ଯାହା ଯେମିତି ହବ ଗୋଟେ ଆଡଜଷ୍ଟ କରି ଖାଇନବ ଆଉ କଣ। ଭଲ ନ ବନିଥିଲେ କଣ ପାଇଁ ଖାଇବି? ନା ନା ମାନେ ମୁଁ ଚେଷ୍ଟା କରୁଛି ଟିକେ ଭଲ ବନେଇବା ପାଇଁ। କଣ ହଉଛି ମୁଁ କେମିତି? ଭଲ ନ ବନିଲେ କିଏ ଖାଇବ? ଭଲ ନ ବନିଲେ ଖାଇବନି ନା? ନା। ହଉ ହଉ, ଯଦି ଭଲ ବନିଥିବ? ଭଲ ବନିଥିଲେ ଦେଖିବା ଟେଷ୍ଟ କରିବା କଣ ହଉଛି। ସବୁ ଜଣା ଯେ ମୁଁ କିଛି କରେନି। ହଉ ହଉ, ତମକୁ ତ ସବୁ ଜଣା, ଆମେ ଜାଣିଲୁ। କେବେ ମୁଁ କିଛି ବନାଏନି। କିନ୍ତୁ ବନାଅନି? ନା, କାଳେ ଟେଷ୍ଟ ଜାଣିଦବ ସମୟ ଶିଖିଯିବ। ସିକ୍ରେଟ ଟେଷ୍ଟ ଆଉ। ହଁ, କାଳେ କିଏ ଶିଖିଦବ ନା। ଦେଖୁଛନ୍ତି ଏବେ ଦିନ ବାଜିଲାଣି 1, କିନ୍ତୁ ଖରା ଏବେ ପର୍ଯ୍ୟନ୍ତ ଜମା ହିଁ ହେଇନି। କଣ କରିବା? ଆଉ ଡ୍ରେସ୍ ଯଦି ଆମର ଶୁଖେଇବୁ ନା, ଆମର 3 ଦିନରେ ଡ୍ରେସ୍ ଶୁଖୁଛି। ଏପଟେ ବାଲକୋନି ତ ଆମର ଖରା ହିଁ ଜମା ପଡୁନି। ଗାଁ ତ ଥିଲାବେଳେ ମା ବନେଇବାର ସବୁବେଳେ, ମୁଁ କଣ ବନେଇଛି? କେତେ ଥର ଏଇଠିକି ଆସିଲା ପରେ ଏଇଟା 2 ନମ୍ବର ନା। ଏଇଠିର ମାଛ ଚିକେନ କେତେ କାଇଁ ମୋତେ ଟେଷ୍ଟ ଲାଗେନି। କଣ ଏଇଠିର ଟେଷ୍ଟ ନାହିଁ, ମାଛ ଚିକେନ ମୋତେ କାଇଁ ଭଲ ଲାଗେନି। ମାନେ ଓଡ଼ିଶାରେ ଟିକେ ଫ୍ରେଶ୍ ମାଛ ନା, ଆମର ସାଙ୍ଗେ ସାଙ୍ଗେ ଚିଲିକାରୁ ମାଛ ଆସି ମିଳିଯାଉଛି। ଏଇଠି କଣ ସମୁଦ୍ର ମାଛ ନହେଲେ ଆଣିକି ମାନେ ପୂର୍ବ ଦିନରୁ ଆଣିକି ବରଫ ଦେଇକି ରଖିଦଉଛନ୍ତି। এটা লাঞ্চ পিসটা, এটা পেট পিসটা, এটা ଗୋଟେ পেଟ ପିସଟା। ଏଇଠି କଣ ଟିସୁ ପେପର ଦିଆ ହେଇଛି ତେଲ ବୋଲି ଟିକେ ଟିସୁ ପେପରଟା ଦେଇ ଦେଇଛି। ସେ ମୁଣ୍ଡ ଭାଙ୍ଗିଗଲା। ମାଛ ମୁଣ୍ଡଟା ଟିକେ ପତଳା ଭାବରେ ହେଇଯାଇଛି, କଣ ଭାଙ୍ଗି ମାଛ ମୁଣ୍ଡ ପକେଇ ଘାଣ୍ଟ କରିବେ। ଆଳୁ ବାଇଗଣ ମାଛ ମୁଣ୍ଡ ଘାଣ୍ଟ ବନେଇଲେ ବି ହବ। ତମର କେତେବେଳେ ପଖାଳ ଖାଇବାକୁ ଇଚ୍ଛା ହଉଛି, କେତେବେଳେ ମାଛ ମୁଣ୍ଡ ଘାଣ୍ଟ। ତମର କଣ ଫେଭରାଇଟ ଯେ? ଘାଣ୍ଟ ମାଛ ମୁଣ୍ଡ ଚିଙ୍ଗୁଡ଼ି ଘାଣ୍ଟ। ଆଉ ବନେଇବେ କୋଉଦିନ ଗୋଟେ। ଫ୍ରେଶ ଲାଗୁଛି ମାଛଟା। ହଁ 12 ପିସ୍ ଅଛି। ଦେଖ କଣ କରୁଛ? ଆଳୁ ପିଆଜ ସବୁ କାଟିକି ସୋରିଷ ତେଲ ଦେଇକି ଚକଟିବ ନା କଣ ଯେ? ରସୁଣ ଭଜା କେମିତି ନାଗିବ ଯେ। ପଖାଳ ଭାତ ସହିତ ଆଳୁ ଚକଟା। ସେଥିରେ ଟିକେ ଏଥିରେ ରସୁଣ ଟିକେ ଭାଜି ଦେଇଛି, ସେଥିରେ ପକେଇକି ମାଛ ଭଜାଟା ହବ। ସେଥିରେ ରସୁଣ ଚକଟା ଟିକେ ନହେଲେ ଭଲ ଲାଗିବନି। ନା ନା କଣ ଖାଇବା ବନିଗଲାଣି? ଖାଇବା ବନିକି ଏବେ ଆମର ଖାଇବା ଷ୍ଟାର୍ଟ ହବ। କଣ କଣ ସବୁ ବନିଲା? ଏଇଟା କଣ ଲେମ୍ବୁ ଚିପୁଡା ହଉଛି?
भात तो एठी तो हमर पखाळ तो ई मिलिबनी तोराणी तो लेंबू टिके चिपुड़ देले भात टिके भल लागिवो खाइबा पई आउ आउ हमर हला माछ भजा पई टिके रसुण साइड रे रखी देछि एठी हमर टिके आलू चक्टा हे गला बैगन भजा हे गला चना तरकारी पापड़ खाइबा ना था पापड़ आज खाइबा हो तापर खाई सारला पर देखिबा कोन होछ केमति लागिला खाई की जणेबा माछ भलो होइछि मुटिके खाई की कोछ माछडा केमिति टेस्ट करी को केमति लागछ बढ़िया होछि हो थाली खाली कर दो खाई की संध्या बेले तो आमे टिके आसिलु बाहर बुलिबा पई एठी पाखरे गोटे मंदिर अछि ना तो सेठी आसिकी टिके बसी गलु बसिले टिके ठाकुर मंदिर रे टिके माने शांति लागुछि संध्या रे आमे आसिथिलु एई आम रूम पाखरे थिबा गोटे शिव मंदिर को बाहर रो दृश्य केते सुंदर देखा जाउछि देखुछन केते बढ़िया से देखा जाउछि केते सुंदर देखा जाउछि देखि परछन हमर साई बाबा का मूर्ति अछि हनुमान का मूर्ति अछि चारी राउंड बुले केते राउंड बोलियो 4 राउंड सेठी चला चार पेट बुले ऊपर को चढ़ी बुली तो चलंतु एबे जीवा हमें कोन मंदिर रो ऊपर केते सुंदर सब लाइट लागुछि एपट बंद हो जाइछि राति बाई बोधे बंद कर देछन हे बाहर दरता हां राति बाई बंद से दिन हम खोला थिला ना हम जास्तिले लाइट गुडा लागिछि ना और बढ़िया देखि जाइछि मंदिर ये ठंडा कमी जाइछि हां हां एडी शनि देवंग को पूजा कर तो आम ए बुलाबुली करी घर को फेरी आसचु तो आज ब्लॉग आपण मानको केमिति कोन लागिले मते कमेंट माध्यम रे निहाती जणेबे बहुत सारा भल पाइबे देबे बोली आशा अछि आ लाइक शेयर एंड सब्सक्राइब निश्चय करबे जम्मा भूलिबेनी रहिली नमस्कार जय जगन्नाथ आगो को एमिति नुआ नुआ वीडियो एबे बहुत आसीबो और बहुत इंटरेस्टिंग मध्ये वीडियो आसीबो चैनल को सब्सक्राइब निश्चय करी जिबे।